መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ምን እሊ እንዴ አትሌና፣ ክማ ልሙድ ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ከሰልፍ ለዐባይ አርእሱ እግል ነአንብት ቱ። ቅዋት ጀው ኤረትርያ 250 አንፋሩ አድሐረ። እት ብቆት ጠቢዐት ለለህድግ መሕበር ጎማት ገብአ። ኤረትርዪን ስካን ካርጅ ምስል ምዕል እስትቅላሎም ዐየደው። ዶናልድ ትራምፕ እት ረአስ ሜክሲኮ ጀማርክ ቀረረ። አሚን ዓም ካርጅየት አምሪካ እት ሐምስ ደውለት ጀውለት ወደ ህለ። ሐሽም ጣሊባን ክታር መካይን አምሪካ ሃጅማ። ምን አርእስ አክባር፣ አክባር እብ ርሒቡ። ቅዋት ጀው ኤረትርያ መጃላት መሰወጎት ለትፈናተ ጅንስ ጣይራት፣ ናይ ቴክኖሎጂ ጣይራት፣ ናይ ዳፍዖት ሚሳይላት ጣይራት ወንዛም ራዳር እተ ክምሰልሁመ ለትፈናተ ምህናት አቪዬሽን ለአድረሰዮም 250 አንፋሩ ርኢስ ኢሳያስ አፈወርቂ ዲበ ሐድረየ ዐደት ዮም 31 ማዩ አድሐረ። ዲበ እት መርከዝ ቅዋት ጀው ኤረትርያ ለገብአት ዐደት ለአድሐረው ምን ርኢስ ኢሳያስ አፈወርቂ ሸሃዳት ወዕላመት ቅዋት ጀው ኤረትርያ ትከበተው። ቃእድ ቅዋት ጀው ኤረትርያ ሜጀር ጀነራል ተክለ ሀብተስላሴ ዲብ አስመዐ ከሊመት፣ ለደርሰው ሸባባት ለከስበው ምህነት ዲብ ቅዋት ጀው ለትወስክ መቅደረት ቀላል ክምሰል ኢኮን ሸርሐ። ለደራሰ ምህነቶም ዲብ ጠወሮት እብ ቀልብ ናስሕ እብ መሰባል ደማነት ጀው ዐዶም ክምሰል ገብኦ ዳምን ክምሰልቱ ሸርሐ። መስኡል ፈርዕ ተዕሊም ወሐብሬ ቅዋት ጀው ኤረትርያ ኮሎኔል ዘርእዝጊ ክፍላይ እግል ኤሪና እት ሀበየ ሐብሬ፣ ለደርሰው እብ ዓም ምስል ሰወጎት ወዳፍዖት ሚሳይል ጣይራት ለገይስ ተእሂል ክምሰል ነስአው እንዴ ሐበረ፣ እበ ቦምተ መቅደረት መትከባት ሻፍገት ወመዓወነት ሕበር ቅዋት ጀው ክምሰል ለአደቅቦ ክምሰል ደምን አፍሀመ። ለደሐረው እብ ጀህቶም፣ እብ ፍዕል ወነዘር ለተህበዮም ተእሂል እብ በቃዐት እንዴ ሐልፈው፣ ዲብ መድሐራት ምን በጽሐው ፈርሐቶም ሐቆ ሸርሐው፣ ኦሮ ከእብ መጃሉ በቃዐቶም እብ ሽቅል እግል ለአክዶ መዳላዮም አከደው። እብ መዓወነት ውዛረት ዓፍየት ኤረትርያ ወመክተብ እድንያይት ሙነዘመት ዓፍየት ለትነዘመ፣ እግል ልትረኤ ለቀድር እብ አዳም ለልትከለቅ ወናይ ጠቢዐት ብቆት እቱ ለለህድግ መሕበር ጎማት ተመ። እት ካቲመ ናይ እሊ፣ ምን ዮም 27 እስክ 31 ማዮ ዲብ አስመረ ለገብአ መሕበር ጎማት፣ ወኪል እድንያይት ሙነዘመት ዓፍየት ዶክተረት ጆሲፈን ናምቤዮዜ እተ አስመዐተ ከሊመት፣ መሻረከት ወዶር ውዛረት ሐቆ ሐመደት፣ ምነ ድራሰት ለገብአት እቱ ዐስር ጅንስ ብቆት ዲብ ዓፍየት አዳም ዱቅሪ ወእብ ወለት ገበይ ወመሻክሉ ክምሰል ቦም፣ አግደ ህይ ወድ አዳም መሻረከት ወመዓወነት ናይ ክለን ጀሃት ሕኩመት ሰበት ጠልብ፣ መዓወነት እግል ተህሌ እግለን ክምሰል ልትሰኤ ሐበረት። እተ መሕበር ጎማት ክም ጀሓር ብቆት፣ ትራፊክ ፍጋር፣ ዚካ ቫይረስ፣ ድብር፣ ብሮሴላ፣ ሰፌር፣ ኢቦላ፣ ሕመድ አስፈር፣ ኢንፍሉዌንዛ ናይላ መስል ብቆት ወአስባብ እግል ልንቀስ ዲበ ገብአ ወራታት ዶር ለትፈናተያ ጀሃት እብ ዋድሕ ትቀደመ። እምበል እሊ፣ እብ ሰበብ ለትፈናተ ጅንስ ብቆት ለለህለ መቃይስ፣ አግቦይ፣ ጅምዐት ሐብሬ ወብዕድ እብ ሰብ መቅደረት እድንያይት ሙነዘመት ዓፍየት ሸርሕ ተህየበ። እሪነ ለሰአለቶም መሸርከት ለመሕበር ጎማት ዲበ መጽእ ወክድ እግል ልሳድፍ ለቀድር ብቆት ዲብ ሕሳብ ለአተ ዶር ናይ ክለን ጀሃት ሕኩመት እብ ዋድሕ ለቀደመት ተ ክምሰልሁመ ተጃርብ ድወል ብዕድ ለሻርሕ ሰበት ቱ ፍገሪት ክምሰል ዐለቱ ለሻርሐው። እትሊ መደት ሐምስ አምዕል ለተላላ መሕበር ጎማት ምን ፈርዕ ውዛረት ዓፍየት ወብዕድ ውዛራት እተ ክምሰልሁመ ምን መአሰሳት ሙነዘመት ምጅልስ ቅራን ወብዕድ ለመጽአው ሽሩካም ዐለው። ኤረትርዪን ስካን ቤልጅዩም፣ ኖርዌይ ወአሜሪካ ወዛምቢያ፣ 28 ዒድ እስትቅላል ሰባት ዲብ ስሙድ እግል ዐማር እባ ትብል ስቅራት እብ ነያረት ዐየደው። እብ አሳስላ ምነ አካናት ለባጽሐተነ ሐብሬ፣ ስካን ብራስለስ ዲበ ወደው ዒድ ስሙድ ሸዐብ ወሕኩመት ኤረትርያ እበ አከየደዩ ዐውቴታት ዐባይ ሻናም ክምሰልቶም እንዴ ሸርሐው፣ በራምጃት ዐማር ወጠን እግል ልትዐወት ዋጅቦም እግል ለአግዱ መጃሎም አከደው። ሰፊር ኤረትርያ ዲብ እትሓድ አውሮጳ አሰይድ ነጋሲ ካሳ እተ አስመዐ ከሊመት፣ መንጠቀት ቀር አፍሪቅያ ባይአተ ለህሌት ናይ መዓወነት ወሽራከት መደት ሐዳስ፣ ፍረ ስሙድ እስትሽሃድ ሸዐብ ኤረትርያ ክምሰልተ እንዴ ሐበረ፣ እለ ግድለ ተእሪክ ለሰጀለት ዐውቴ እብ በራምጃት ዲፕሎማስየት ሸዐብ እግል ትትርኤ እበ ትወቀለት እግል ልትከደም ክምሰልቱ ሸርሐ። ስካን ሮንድሃይም ነርወይ ህዬ፣ አግዳ ሸባባት ደራሰ፣ ዲብ ድራሰቶም ፈዳይባም እንዴ ገብአው እበ ከሱቡ ቅድረት ወምህነት ዲብ በራምጅ ዐማር ወጠን ዶሮም እግል ለዓቡ እበ ለለትናየት በራምጃት ለተላ ክምሰል ዐለ፣ ምና ክም ለበጽሐተነ ሐብሬ አፍሀመት። ሕድ እበ ሸቢ ስካን ቴኔሲ፣ ናሽቪል፣ ፌኒክስ፣ አሪዞና፣ አምሪከ፣ 28 ዒድ እስትቅላል ኤረትርያ ብነያረት ዐየደው። ለዐያድ ጀኒት ወሸባባት ለአሻረከ እብ ጎልየ ሸዐብ ለተለ ክምሰል ዐለ ለበጽሐተነ ሐብሬ አብርሀት። እብ ጀህት ብዕደት፣ ጃልየት ኤረትርዪን ስካን ዛምቢያ ዒድ እስትቅላል መትነዛሞም እበ ሸርሕ አግቡይ ዐየደው። ሸቀለ መአሰሰት ዓሰ ባጽዕ እግል ረዓዮት ዓይላት ሸሃዳ እበ ነስአወ መባደረት መስኡልየት ረዓዮት ሰለስ ዓይላት ክምሰል ረፍዐው ዲብ ዮም 29 ማዩ ዲበ ገብአ ህድግ ተሐበረ። ዲበ ዐደት መስኡለ መአሰሰት አሰይድ ወልደገብር ወልደአብ እተ አስመዐ ከሊመት፣ እግል ረዓዮት ዓይላት ሸሃዳ ለትነሰአት መባደረት ራትዐት ተአምርታ ናይለ ክም ሸዐብ ዲብ ሸሃዳና ለብናታ ሕሽመት ዛይደት ወገለት ክምሰልቱ እንዴ ሐበረ፣ ሸቀላ ብዕዳማ አሰሮም ክምሰል ተሉ ክምሰል ደምን ሸርሐ። ዲብ መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ቅብለት በሐር ቀያሕ ቀድያት ተንዚምየት አሰይድ አሕመድ ጃዕፈር እብ ጀህቱ፣ ለቀደም እለ እብ ክልኤ መአሰሳት ለትበገሰ ውዳይስን ሸቀለ መአሰሰት ዓሳ ምነ ተለው ለለሐብን ክምሰልቱ እንዴ ሐብረ፣ ዲብ ምዴርያት ብዕድመ እለ መስል መባደራት እግል ልትነሰእ እንቡት ክምሰል ሀለ ወደሐ። መስኡል ፈርዕ ውዛረት ዐመል ወረዓየት እጅትማዕያት ዲብ አቅሊም ቅብለት በሐር ቀያሕ አሰይድ ኪዳነ ዮሐንስ ህዬ፣ ለበራምጅ ዲብ ድዋራት ብዕድ እግል ለአተላለ ተጃርብ ርኩብ ሰበት ሀላ፣ እበ ትወቀለት እግል ለአተላለ አትፋቀደ። ዲብ ሰዕ እዳራት ደዋይሕ ምዴርየት ድጌ፣ እዳራት ደዋይሕ ብሌናዮ፣ ምዴርየት ጋሽ ለዓል፣ ልሰርገል ለሀላ በራምጃት አብድየት ቅዌት ፍገሪት ሰኔት ትረከብ ምኑ ክምሰል ህሌት ተሐበረ። መስኡል በራምጅ አብድየት ቅዌት ዲብ ምዴርየት ድጌ ኡስታዝ መሐመድ እብራሂም እግል ኤሪና እተ ሀበያ ሐብሬ፣ ዲብ እዳራት ደዋይሕ ተክሬሬት፣ ዐድ ሸክል አሚን፣ ግርጅናይ፣ ሎኮች፣ ዐድ እብርሂም፣ ሐሻኪቶ፣ ጁሜ፣ ሀዋሻይት ወፍምቦል፣ እትለ ሰነት እለ ዲብ 28 መርከዝ 920 አንሳት ለብእቶም 1055 ዐባይ ዲብ በራምጅ አብድየት ቅዌት ሻርኮ ክምሰል ህለው አፍሀመ። እስታዝ መሐመድ እብራሂም እንዴ አትላ፣ ተዕሊም ንዙም ለሐልፈዮም አጀኒት ስናቶም እግል ለዐሩ በክት እግል ልርከቦ እበ ገብአ መገብእ ለሀለ ጅህድ ዲብ እዳራት ደዋይሕ ዐድ እብርሂም፣ ዐድ ሼክ አልአሚን ወዐድ ፋንጃይ 95 ደረሰ ናይ አወላይ ፈስል ድራሰት ታብዖ ክም ህለው፣ ምስል ፌሐ አብካት ተዕሊም ህዬ ብዝሔ ቅዌት ለኢአብዶ መዋጥኒን ዲብ ልድሀር ክም መጽእ አብርሀ። እት ምዴርየት ጋሽ ለዓል እዳረት ደዋይሕ ብሌናዮ እባ ልሰርገል ለህለ በራምጃት መሻረከት መዋጥኒን ምን ወክድ ዲብ ወክድ ተዐቢ ክም ህሌት እንዴ ሸርሐ፣ ሙዲር መድረሰት መሕከላይ ቴድሮስ ተስፋዝጊ ዲብ አውቴት ዔላቀሺ፣ በርደሊሽ ወቴረ ለትከሰተ መራክዝ ምህሮ እግል ዐባይ ዲብ አንቀሶት ቅያስ ቅዌት ዶር ዐቢ ቀድም ክም ሀለ ሸርሐ። መመቅረሓይ በርናምጅ ምህሮ እግል ዐባይ ዲበ ምዴርየት አሰይድ ናትናኤል ዮናስ ህዬ፣ ዲብለ ትፈናተ ድዋራት ለምዴርየት ክሱት ለህላ መራክዝ አብድየት ቅዌት ወዐረዮት ወክድ ተዕሊም እግል ለሐልፈዮም ከፈፍል ሙጅተማዕ እንዴ አመመ፣ እግለ ተሐደደ ወክድ ለትከሰተ ዲኢኮን፣ በዲል ተዕሊም አካዳሚ ሰበት ኢኮን፣ ሸዐብ እብ ዋጅብ እግል ልትነፈዕ ቡ እንዴ አትፋቀደ፣ ዶር መስኡሊን እዳረት ደዋይሕ እግል ልዕበ ትለአከ። እት መዲነት ድባርባ ዝያድ ሰለስ ወሬሕ ለትፈናተ ምህናት ለደርሰው 135 ሸባባት ደሐረው። ዲብ ዮም 29 ማዩ ዲበ ገብአት ዐዳት ሙዲር ምዴርየት ድባርባ አሰይድ ፍረወንጌል ተክለሃይማኖት ዲበ አስመዐያ ከሊመት፣ ሀደፍለ ተእሂል ምህነት እንዴ ከስበው መናበረቶም ለሳይሮ እቡ ወምስተቅበሎም ለለደምኖ እቡ አብካት እግል ለህሌ ክምሰልቱ እንዴ ሐበረ፣ ለደርሰው ወለከስበው አምር እብ ፍዕል እግል ልሽቀው እቡ ወድዋሮም መሰል ሰኔት እግል ልግብኦ አትፋቀደ። መስኡል መሕበር ወጠን ሸባባት ወደረሰ ኤረትርያ አቅሊም ግብለት ሻብ ግርማይ ገብሩ እብ ጀህቱ፣ ለተእሂል ክፋል ናይለ መቅደረት ሸባባት እግል ልጠወር ገብእ ለህሌት ክሰት ረአስማል ክምሰልቱ እንዴ ሐበረ፣ ለደርሰው እባ ከስበው ምህነት እግል ልሽቀው ወሽቅል እግል ልክለቆ በክት ሽቅል ክሱት እሎም ክም ሀለ ሐበረ። ከገድም ሓይሳም ሙተቅብላትና መታብዐትኩም ዲብ መሐመድ አዜ ዲብ አክባር ካርጅ እግል ነትዐዴ ቱ። ርኢስ አምሪከ ዶናልድ ትራምፕ፣ ሕኩመት ሜክሲኮ ትንከር ላጅኢን ዲብ አምሪከ እግል ራቅብ ጨቅጥ እግል ሊዴ እተ ለአመመ ክምሰልቱ ለሸርሐዩ ናይ 50 ምእታይት ወሱክ ጀማርክ ተረብ ዲብለ ገብአ ጅንስ ፈርያተ ቀረረ ከሀለ። ርኢስ ትራምፕ ዲብ ዮም 30 ማዮ እተ ሀበዩ ሸሬሕ፣ ለምን ለትመጽእ ዮም 10 ዩንዮ ዲብ ፍዕል ለልውዕል ወዲብ ወስክ ገይስ ጀማርክ እብ ሕዱድ፣ በህለት እብ ሕዱድ ግብለት አምሪከ ለህለ ትንከር ላጅኢን እስክ በጥር ክምሰል ኢልትረፈዕ ሐበረ። እብ አሳስ ሸርሕ ሕኩመት አምሪከ ለወሱክ ጀማርክ ተረብ ክል ወርሕ እብ 5 ምእታይት ዲብ ወስክ ዲብ ወርሕ ኦክቶበር ዲብ 25 ምእታይት እግል ልትወቀል ርኢስ ትራምፕ ቅሩር ህለ። ርኢስ ትራምፕ ዲብ ሀበዩ ሸሬሕ፣ ሜክሲኮ ትንከር ላጅኢን ዲብ አሜሪካ እግል ተአተላሌ ትወድዩ ለህሌት መዓወናት፣ እድንያይ አምን ወእቅትሳድ አሜሪካ እቱ ፈርሀት ትርድት ክምሰልቱ እንተ ሸርሐ፣ እለ ህዬ ምስዳር ትርድት እግል ትትነሰእ ለቀስብ ክምሰልቱ አፍሀመ። ርኢስ ትራምፕ ዲብ ሰልጠት እተ መጽአተ ኢነት ትንከር ላጅኢን እግል ልክራዕ፣ ሕዱድ ዐዱ ምን ናይ ሜክሲኮ እብ ብና እግል ከየልቡ ለአፍገረዩ ናይ መላይን ዶላራት ስታት አስክ እለ እግል ልሰርገል ክምሰል ኢቀድር ተሐበረ። ለስታት ምን ብዝሓም ሲያሲን ሸዐብ ለዐድ ወመቃመት ትሳድፉ ክምሰል ህሌትመ ልትአመር። ካትብ ሕስር ካርጀት አምሪከ ማይክ ፖምፔዮ ዲብ አርበዕ ደውለት አውሮጳ ናይ ሐምስ አምዕል ዝያረት ወደ ህላ። ዝያረቱ ዲብ ዮም 30 ማዩ እብ ጀርመን ለአንበተ ሚስተር ፖምፔዮ፣ ቀድየት ኢራቅ፣ በህለት ቀድየት ኢራን ወእብ ሰበት ፍንጌ አምሪከ ወቻይና ክሉቅ ለሀለ ኢመፋህማት ተጃረት ምስል ሰብ ሰልጠት ጀርመን ክምሰል ሀድጋ ትሸርሐ። ህቱ ዲብ ህድጉ፣ ጀርመን ፈርያት መአሰሰት ቴክኖሎጂ እትሳላት ቻይና ህዋዌ እግል ኢትትዛቤ ሐዘረ። ዲብ ዝያድ 200 ቢልዮን ዶላር ለዐውላ ብዳዐት ቻይና ናይ 25 ምእታይት ጀማርክ ቅርት ለህሌት አምሪከ፣ ህዋዌ ዲብ ናይ መንዕ ስጅል ኡቲተ ክምሰል ህሌት ትትሀደግ። እሊ ክእነ ዲብ እንቱ፣ ካትብ ሕስር ካርጀት አምሪከ ማይክ ፖምፔዮ፣ ጀርመን ዲብ ኢራን ጫቅጥ እግል ቲዴ ሊካ ክምሰል ቀደማ ልትሸረሕ ሀላ። ፍንጌ አምሪከ ወኢራን ክሉቅ ለሀላ ኢመፋህማት ዲብ ልትኬለም መጽእ ክም ሀለ ልትአመር። ሚስተር ማይክ ፖምፔዮ ዝያረቱ ዲብ ብሪጣንያ፣ ሆላንዳ ወስዊስራ እንደ አተላላ፣ ሕል ለመስል ህድግ እግል ሊዴ በርናምጅ ክምሰል ሀለ እግሉ ልትሸረሕ። ሐሽም እርሃብ ጣሊባን ዮም 31 ማዮ ዲብ መዲነት ካቡል ክታር መካይን አምሪከ ለአማመ ህጁም ወደ። እበ ህጁም ምን ልውሕዶ አርበዕ ሰብ ደሐን ክምሰል ቀተለው ወአርበዕ ምን ዐሳክር አምሪከ ለብእቶም ክምሰል ጃርሐው ሀይአት አፍጋኒስታን አትአመረው። እሊ ሐደስ እርሃብ እሊ ሐቴ አምዕል ግራላ ዲብ መዲነት ካቡል ለሀላ መርከዝ ተእሂል ዐስከሪ ለአማመ ህጁም ገብእ ህላ። ሐሽም እርሃብ ዳዕሽ መስኡልየትላ ስስ ነፈር ለአፍነ ህጁም ክምሰል ረፍዐ ልትሀደግ። እሊ ህጁማት ትሉሉይ ሓለት አምን አፍጋኒስታን ዲብ ተሀጎገት መጽእ ክምሰል ህሌት ለለርእ ክምሰልቱ ለባካት ምን ቅሩብ ለደሉ ሙተቅብለት ለሐብሮ። ናይ አምን ወዐስከርየት መሻክል አፍጋኒስታን እግል ልስከብ ገብእ ለጸንሐ ናይ መንጠቀት ወእድንያይ ጅህድ እስክ እለ ፍገሪት ክምሰል ኢትረከበት ምኑ ተቃሪር ለሐብር። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያም ለዐልና አክባር ቀበት ዐድ ወካርጅ ዲብ ልታም ሀላ ወደሐን መዮ።